श्रवण माता तोर एते डेरी होला काहे की जी नाई माता से कथा कण की फुल उद्यान रे भ्रमण करू अनेक समय हे गला माता तेणु टिके विलंब हे गला अदिन भ्रमण करू करू तार टिके कोडे विलंब हे गला हां माता अच्छा आ सेते बेला मा कथा मन पडिलानी नुह नाई माता जानि छती माता आपण को मुहूर्त नै देखिले मते काहे की केमिति लागे माता जदि सतरे तते केमिति लागी हां माता तले ते डेरी केमिति करथलु जी माता जानि छती माता आपण होचंती मो पाई सब किछि आपण होचंती मो देवी जानि छती ना कथा रे पर अछि माता जननी जन्म भूमिश्च स्वर्गदपि गरियसी माय होचंती सरगठ महान तमे परा सेई माना अच्छा ए माता पुत्र मणि मोर केते बुद्धि हां माता जानि छती माता हां मु आपण को देखि ना ओ पारी किछि कहबा को इच्छा होछि अच्छा जानि छती माता कोन कहबू कह आपण होचंती आकाशटू बेसी सुंदर पृथ्वीटू बेसी गभीर सतरी हां माता माता आकाशटू बेसी सुंदर पृथ्वीटू बेसी गभीर जनमरु स्नेह आदर मो माता मो पाईश्वर माता आकाशठू बेसी सुंदर पृथ्वीठू बेसी गभीर जनमरु स्नेह आदर मो माता मो पाईश्वर संपर्क ना माता हाँ श्रवण हाँ माता आपण होचंती मो पाई सब किछि सतरी हेले माता हाँ इंद्री मते भारी भोक हेलाडी मते किछि खाइबा को दियंतु ना माता निश्चय हाँ माता मो पो जेते बोले एते बाटर आसीची हाँ माता मु ताको खाइबा को देबिनी केमति सतरी माता शीघ्र हानी दियंतु ना माता
আরে টিকে রহ মাতা তো পাই মু নিশ্চয় মিষ্টান্ন ভোজন আয়োজন করেছি। মিষ্টান্ন ভোজন କରିଛନ୍ତି? হ্যাঁ আচ্ছা ମୋ ମନ ପସନ୍ଦର ଭୋଜନ ତାହେଲେ ତ ଭାରି ବଢିଆ ହବ ଆଉ। ঠিক ଅଛି ଠିକ ଅଛି। ତତେ ମୁଁ ନିଶ୍ଚୟ ଖୋଇଦେବି। ହଁ ମାତା ତାହେଲେ ନେଇକି ଆସନ୍ତୁ। আচ্ছা মিষ্টান্ন ভোজন পরে পেট নিশ্চিন্ত পুরি থিব ভাবুছি। ହେଲେ ମୁଁ ତମକୁ ଗୋଟେ ଅସଲ କଥା କହିବା ପାଇଁ ଭୁଲି ଯାଇଛି। ଆଉ ମୁଁ ଯାହା କହିବି ମୋ କଥା ତତେ ରଖିବା ପାଇଁ ପଡିବ। ଶୁଣିବୁ ତ? ତାହେଲେ ଶୁଣ। ତୋ ପିତା ବର୍ତ୍ତମାନ ଗୋଟେ ବୃଦ୍ଧ ପାଲଟି ଗଲେ ଆଉ ମୋର ଏଇ ଯୋଉ ଭରା ଯୌବନ ସେ ଭରା ଯୌବନର ଉଛୁଳା ନଈଟା ମୁଁ ତୋ ପିତାଙ୍କ ପାଖରେ ପାଇପାରୁନି। ଯେହେତୁ ତୁ ହଉଛୁ ମୋର ସାବତ ପୁଅ ତେଣୁ ତତେ ଦେଖି ସାରିଲା ପରେ ମୋ ମନ ସାଗରରେ ଯେମିତି ଲହଡ଼ି ଖେଳି ଯାଉଛି ଦେଖନ୍ତୁ ଆପଣଙ୍କୁ। ଆଉ ତତେ ଦେଖି ସାରିଲା ପରେ ମୋର ତୋ ପ୍ରତି ଟିକେ ପ୍ରେମ କରିବାକୁ ଇଚ୍ଛା ହଉଛି। ପ୍ରେମ ଆରେ ମରାଠା ଦେଶର ରାଜକୁମାରୀ ମୁଁ ପ୍ରତାପଗଡ଼ର ରାଣୀ। ମୋର ଚାକୁର କହେ ମଧୁର କଲିକତାର ମୁଁ ରାଣୀ ମହୁମାଛି ବଙ୍ଗଦେଶ କରେ ଖେଳ। ଆଉ ମୋ ସହିତ ଯିଏ ଥରେ ଲାଗିଲା ନା ମୁଁ ସାରି ଦିଏ ତା ବେଳ। ତମରି ଆପଣ କୋଣ କହିବାକୁ ଚାହୁଁଛନ୍ତି ମାତା? ମୁଁ ଏଇଆ କହିବା ପାଇଁ ଚାହୁଁଛି ଯେ ମୁଁ ତତେ ପ୍ରେମ କରିବି। ପ୍ରେମ ନା ଯେହେତୁ ଏ ଉଛୁଳା ଯୌବନଟା ଆମର ତୋ ପ୍ରତି ସମର୍ପିତ ହୋଇଯାଇଛି
ମାତ୍ର ଥରୁଟି ଥରୁଟିଏ ମାତ୍ର ପ୍ରେମ କର। ଥଟ୍ଟା ଆଉ ମଜା ଇଏ କାଦମ୍ବିନୀ ପୁଣି ଥଟ୍ଟା ମଜା କରିବ। এই বড় রাতি আসলে দেহরে মোর বড়ুচি তাতি ଆଉ ସେଇ ତାତିକୁ ସମ୍ଭାଳିବୁ କେବଳ ତୁ। ଆପଣ ଏସବୁ ଭୁଲ କରୁଛନ୍ତି। ଆପଣ ଯାହା କରୁଛନ୍ତି ସେ ସବୁ ପାପ। ମାତା କାଢ଼ିଛନ୍ତି ମୁଁ ଆପଣଙ୍କୁ ଦେବୀ ବୋଲି ପୂଜା କରେ। ଆପଣ ମୋତେ ଜନ୍ମ ଦେଇନ ସଦା ଏଇଟା କିନ୍ତୁ ମୁଁ ଆପଣଙ୍କୁ ମାର ସମ୍ମାନ ଦେଇ ବଞ୍ଚି ଆସିଛି। ନାଇଁ ମାତା ଆପଣ ଏସବୁ ଜମାରୁ ଭୁଲ କରନ୍ତୁନି। ମାତା ଜମାରୁ ଭୁଲ କରନ୍ତୁନି। ଦେବୀ ଜାନବୀ ଆଉ ମାନବୀ জননী জন্ম ভবিষ্য স্বর্গাদপি করিয়েছে হেলে তোর মনে রাখিব উচিত যে সেই জননী বি জায়া পালটি পারে ଆଉ ଆଗେ ତୋର ସେ ଭରା ଯୌବନ ପାଖରେ ଏ ଜନନୀଟା ଗୋଟେ ତୋ ପାଖରେ ଜାୟା ପାଲଟି ଯାଇଛି। ଏଇ ଆଉ କାହିଁ ଡେରି କରୁଛୁ? ମୋ ଦେହରେ ଭରା ଯୌବନ देख ना ମୋ ଦେହ ସର୍ବାଙ୍ଗ ନିଆରେ ଜଳୁଛି। ନାଇଁ ମାତା ମୁଁ ଆପଣଙ୍କୁ ହାତ ଯୋଡୁଛି। ଏସବୁ କରୁନି ଏସବୁ ପାପ କର୍ମ ମାତା। ଆରେ ଆସ ନା। ନାଇଁ ମାତା ଆରେ ଆସ ନା। ତୋର ମନେ ରଖିବା ଉଚିତ ମରାଠା ଦେଶର ରାଜକୁମାରୀ ମୁଁ ପ୍ରତାପଗଡ଼ର ରାଣୀ। ଆଖିର ମୋର ଚାକର ତୀର ଓଠ କହେ ମଧୁର ବାଣୀ। କଲିକତାର ମୁଁ ରାଣୀ ମହୁମାଛି ବଙ୍ଗ ଦେଶ କରେ ଖେଳ। ଆଉ ମୋ ସହିତ ଯିଏ ଥରେ ଲାଗିଲା ମୁଁ ସାରି ଦିଏ ତା ବେଳ। ତୁ ମୋ ଦେହର ତାତିକୁ ବୁଝିଲୁ ଯେତେବେଳେ ସେତେବେଳେ ତୁ ନିଶ୍ଚୟ ମରିବୁ। ତ ଶେଷ କହୁଛି ମାତା ଆପଣ ଭଲରେ ଭଲରେ ଆପଣ ଚାଲି ଯାଆନ୍ତୁ। ମାତା ଜମାରୁ ବି ଭଲ ହବନି। ଭଲରେ କହୁଛି ତୁ ମୋ ପାଖକୁ ଚାଲି ନାଇଁ ଚାଲି ନା। अरे मोर उठुला যৌবনটাকু তু মন ভরে উপভোগ কর। চলিয়া আরে চলিয়া রে চলিয়া। कादम्बिनी कौन चलती देखो
এই দেখো তম বড় পুଅର ହଁ বড় পুଅର কেমতি চক্রান্ত কেমতি বুঝেছে এই দেখো কেই নথিলা বলে ଏଇ ସେ ମତେ ଏକୁଟିଆ ପାଇଁ ମୋ ଇଜ୍ଜତ ତମେନି ପ୍ରିୟା ହଇରେ କୁଳ କଳଙ୍କ କୁଳଙ୍ଗର ତୋର ଏତେ ସାହସ ଏ କିଏ ମୁଁ ପଚାରୁଛି ଏ କିଏ ତୋ ମା ଚୁପ୍ କର ମୂର୍ଖ ତୋ ମାକୁ ପୁଣି ଏମିତି କରାଯାଏ ଏ ପିତା ରେ ଦେଖନ୍ତୁ ସେ ହେଉଛନ୍ତି ମା ପିତା ମୁଁ ଆଜି ତୋର ପିତା ମୁଁ ଆଜି ସବୁ ଦେଖି ସାରିଛି ଏହି ମହାରାଣୀ ସହିତ ତୁ ପ୍ରେମ ଲୀଳା ଚଲେଇଛୁ ନା କୁଳାଙ୍ଗର ଲଜ୍ଜା ଲାଗୁନି ନିଜର ପୁତ୍ର ହୋଇ ନିଜ ମାକୁ ପୁଣି ପ୍ରେମ ଲୀଳା ଆପଣ କେମିତି ଭାବି ପାରିଲେ ପିତା ଯେ ମୁଁ ମା ତାକୁ ମୁଁ ସେମିତି ବ୍ୟବହାର ଦେଇପାରିବି ନାହିଁ ପିତା ନାହିଁ ଆପଣ ଦେଖିବା ଭୁଲି ଯାଇଛି ପିତା କେବେ କେବେ ଏ ଦେଖିଥିବା ଆଖି ମଧ୍ୟ ଧୋକା ଖାଇଯାଏ ପିତା ଭୁଲ କେବେ ହବନି ମୁଁ ଯେତେବେଳେ ମେରୁ ଚକ୍ଷୁରେ ଦେଖି ସାରିଛି ଏଇ କଥା କଣ ମିଥ୍ୟା କହିବେ ଆଉ ଏହି କାଦମ୍ବିନୀ କଣ ମିଥ୍ୟା କହିବ ଏଇଟା ମିଛ ପଚାର ତାକୁ ଭଲକରି ପଚାର ତୁମେ ଧୈର୍ଯ୍ୟ ଧର ପ୍ରିୟା ଧୈର୍ଯ୍ୟ ଧର ମୁଁ ପଚାରୁଛି ତୋର କିଏ ମତେ କହିଦିଅ ମା ଏସବୁ ମିଛ ବୋଲି ମା ମିଛ ବୋଲି କହିଦିଅ ନା ମା ଏସବୁ ମିଛ ନା ଏ ଦୁନିଆ ସବୁ ଦେଖିଛି ସବୁ ଜାଣିଛି ହେଇ ଦେଖ ମୁଁ ସତ କହୁଛି ସତ ଯେତେ ଶୀଘ୍ର ପାରୁଛ ୟାର ଉଚିତ ବିଚାର କର ନଚେତ ତମେ ମତେ ଆଉ ପାଇବନି କଦମ୍ବିନୀ ତୁମେ ବ୍ୟସ୍ତ ହୁଅନି ମୁଁ ଆଜି ଏହାକୁ ପିଟୁ ପିଟୁ ମାରିଦେବି ହଇବେ ସେ କଣ ମିଛ କହୁଛି ସେ କଣ ମିଛ କହୁଛି ତୋଠି ଆପଣ ବୁଝିବାକୁ ଚେଷ୍ଟା କରନ୍ତୁ ନା ମୁଁ ବୁଝୁଛି ସବୁ ଜାଣିଛି ସବୁ ବୁଝି ସାରିଛି ହଇରେ କୁଳାଙ୍ଗାର ତୋତେ ଲଜ୍ଜା ଲାଗିଲାନି ମୁରମତି କୁଳାଙ୍ଗାର ଚୁପ୍ ଶୈତାନ हरे दुष्ट कुलंगार कलु एरे कर्म हरे दुष्ट कुलंगार कलु एरे कर्म सब तो जननी को मागिलु प्रीति दान तते लज्जा नहीं रे तते लज्जा नहीं रे राजरू तू जाओ बाहरी रे कबे संतन गुणवंत बोली भाभी पुत्र मोर गुणवंत बोली मत देह लगाइलु कलंकर काली तोते लज्जा नहीं रे तोते लज्जा नहीं रे राजरू तू जाओ लज्जा लगे तोर पुणी एत साहस अच्छी गर्भ छाड़ी बाकू तू प्रेम लीला चलैछु हे पिता आपण मो कथा को विश्वास कले रे पिता विश्वास करिबेनी आपण तो जानि छथि पिता हां मो पिलाटी दिनरु केबे मिछ कहिबा सिकिनी पिता मिछ
ସଦାବେଳେ ଆପଣ ଯେତେବେଳେ ମୋତେ ଶିଖେଇଛନ୍ତି ସତ କହିବାକୁ କିଆ ଡରିବି ସତ କହି ପଛେ ମନେ ମରିବି ଖାଲି ତୁ ମିଥ୍ୟା ଭାବରେ ଚାଲି ଯାଇଛୁ ବୁଝିପାରୁଛୁ ମୁଁ ଯେତେବେଳେ ଦେଖିପାରିଛି ଏଇଟା କ'ଣ ମିଥ୍ୟା ଏବେ ତୋତେ ମୁଁ କହୁଛି ଏ ରାଜ୍ୟ ଛାଡ଼ି ଯିବାକୁ ପଡ଼ିବ ରଖିବି ରାଜ୍ୟରେ ନହେଲେ କ'ଣ ଛାଡ଼ିବି सुना सुना है पिता मोर बचना सुना सुना है पिता मोर बचना सुना सुना है पिता मोर बचना क्षमा कर न करी बराड़ा सुना सुना है पिता मोर बचना करिनी मु दोष नुहे मुझे दोषी सिए मो राजमाता केमिति करिबी ए पाप करम मने किंपा न चिंता नुहे मुझे दोषी सिए मो राजमाता केमिति करिबी ए पाप करम मने कृपा न चिंता सत्यकु संधान करी सत्यकु संधान करी न्याय दिया पड़ा क्षमा कर न करी बराड़ा सुड़ा सुड़ा है पिता मोर बचना थरुटी एवं कथा बुझिबाकु चेष्टा करतु पिता बुझिबाकु मु चेष्टा करि पारिबिनी आज मोर शेष निष्पत्ति हेउची तू राज्य छाड़ी चलिबो तू मोर राज्य रहिबुनी नहिले जीवन रे मार देबी दिना मो राज्यर समस्त को तू आज कोन कलंक काली लगाई देलु ए दुनिया मते कोन कहबो महामंत्री हाँ मो से भावी थी महामंत्री सत्यजित समस्त घृणा करे घृणा मु भावी मोर गोटे गुणवंत पुआ बोली ताकू राज्य भार देवा किसी को आशा करी ठीक अच्छे महामंत्री
हाँ मुझे आदेश करुच्ची महामंत्री आज तुम्हें ए मुहूर्त कुलांगार को सही निकंचन कारण को नहीं छाड़ देख महामंत्री ए हूँ तुमर उपर निर्भर रहा नहीं कि जाओ चली जा मूर्ख मत महाशय तरुटी एवं कथा शुणु ना तरुटी एवं चेष्टा आपण को जड़े न्यायबद्ध लोक आपण को जानी ना तुम केमितिका लोक तरुटी एवं कथा शुणु ना बाबू जार हाथ धरी मु बाट चली बासिकी बा तमें परा सेई बाला तमें कही पारिबो माके मु एभली कुकर्म करि पारिथिलो बा तरुटी कहि दे तू तो विश्व बोली कहि दे तुरा बा मराठा देशर राजकुमारी प्रतापगढ़ राणी आखिरे मोर चाकुरतीर ओठ कहे मधुर कलिकतार मो राणी मो मच्छी बंग देश कर खेल मो सहित जे थोड़े लगिला मो सारे दिए ता बेड़ो जिते शीघ्र परिचय नहीं जाओ सामने नहीं जाओ हाँ महामंत्री हाँ डेरी कर कहीं यह निकंचन कानून नहीं छाड़ जेपरिक सही व्याघ्र भालू मान रक्षा पाई पार नहीं हाँ जागू हाँ समस्ते गोटाए गोटाए स्वास्थ्यवर मनीष कहीं भी भल मनीष नुहति मारी हो गोटाए गोटाए बेईमान हो गोटाए गोटाए बेईमान देखी जाली बाहेब भव सिंधु बंधुरे देखी चाली बाहेब भव सिंधुरे बंधुरे मिचे मिचे आउ केते कांदुरे एमी छौ संसार आके नुहे कहार बेले बेले धर्म विसादे स्वार्थ पर एमी छौ संसार आके नुहे कहार सबू मिछा खेला घर बाहुनी बाहुनी आउ पुणी केते कांदुरे बंधुरे देखी चाली बाहेब भव सिंधुरे बंधुरे मिचे मिचे आउ केते कांदुरे बंधुरे
ହେବ ଭବ ସିନ୍ଧୁରେ ବନ୍ଧୁରେ ମିଛେ ମିଛେ କର୍ମକୁ କେତେ ମହାରାଣୀ ମହାରାଣୀ କାଦମ୍ବିନୀ ସ୍ୱାମୀ ଆଜି ମୋ ମୁଣ୍ଡ ଘୁରି ଯାଉଛି ପ୍ରିୟା ମୋତେ ଟିକେ ଭଲ ଲାଗୁନି ଏଇ ମୁଁ ଏଇ ସମୟରେ ଯାଇ ସେହି ବିଶ୍ରାମ କକ୍ଷକୁ ମୁଁ ବିଶ୍ରାମ ନେବି ହେ ସେନାପତି ମହାରାଜ ହଁ ହେ ନବଘନ ରସିକ ମୋ ମୁଣ୍ଡ ଆଜି କାମ ଦେଉନି ମୋତେ ଟିକେ ନିଅ ହେ ସେହି ରାଜ୍ୟ କୋଠା ଘରରେ ମୁଁ ଟିକେ ବିଶ୍ରାମ ନେବି ରାଜେଶ୍ୱର ହଁ ମହାରାଣୀ ଠିକ ଅଛି ହଁ ମୁଁ ତମକୁ ନିଶ୍ଚୟ ବିଶ୍ରାମ ଦେବି ଠିକ ଅଛି ପ୍ରିୟା ଠିକ ଅଛି ରାଜେଶ୍ୱର ହଁ ତାହେଲେ ମୁଁ ଆପଣଙ୍କୁ ନେଇକି ଯାଉଛି ଚାଲ ସେ ବିଶ୍ରାମ କକ୍ଷକୁ ଚାଲ ଚାଲ ନବଘନ ରସିକ ତାହେଲେ ଯିବା ରାଜେଶ୍ୱର এই রঞ্জি ତୁ ଠିକ କହିଛୁ ରଞ୍ଜି ଆଜି ଯଦି ମୁଁ ତୋ କଥା ନ ମାନିଥାନ୍ତି ତାହେଲେ ଆଜି ମୋ ମୁଣ୍ଡ ଉପରୁ କଳଙ୍କର ବୋଝଟା କେବେ ବି ହଟି ନଥାନ୍ତା ସତରେ तो बुद्धि के मानिबा को पड़िबो रे रंजी तू तो मो सानो भाई रो सते जेमिति तू मोर को जन्मर बड़ो भाई दिल अरे भाई मराठा देशर राजकुमारी प्रतापगढ़र रानी आखिरे मोर चाकुर तीर ओठकाए मधुर बाड़ी कलिकतार मोराड़ी महु अच्छी घरे खेल आउ थरे जे कादम्बिनी सागरे लागे से सारी दिए ता बेड़ ठीक अच्छे तो कथ मानी मुराड़ी हस्तपुर को चली जापर देखा कौ पानीटा कौ दिग को गति कर तो भौणी कादम्बिनी तू निजक निजे भावुछु प्रतापगढ़ राज्यटा मोर बोली तो भाविबाट उचित हेबे प्रतापगढ़ राज्य राज सिंहासन पाइबा पाई ओ ही खेलटा तैयारी करिछिबे खेलर
ଆମର ପରିଚାଳକଟା ହେଉଛୁ ତୁ ନିଜକୁ ନିଜେ ଭାବୁଛୁ ଭାଇ ପ୍ରତାପଗଡ଼ ରାଜ୍ୟର ମୁଁ ହିଁ ହେବି ରାଜେଶ୍ୱରୀ ବୋଲି ଭାଇ ପ୍ରତାପଗଡ଼ ରାଜ୍ୟର ଅଧିପତି ହେବି ଅଳ୍ପ ଦିନେ ମବସ୍ତକ ଲାଗିବ ଭାଇ ପ୍ରତାପଗଡ଼ ରାଜ୍ୟର ରାଜ ମୁକୁଟ ଖେଳଟା ଆରମ୍ଭ ୱେଠୁ କାହାଣୀ ମଧ୍ୟ ଆରମ୍ଭ ୱେଠୁ ଏଠାରୁ କାହାଣୀ ଆରମ୍ଭ ହେଲା ଏଠାରୁ କାହାଣୀ ଆରମ୍ଭ ହେଲା ବାଟୋଇତା ନିଜ ବାଟ ନିଜେ ଭୁଲିଲା ଏଠାରୁ କାହାଣୀ ଆରମ୍ଭ ହେଲା ଏଠାରୁ କାହାଣୀ ଆରମ୍ଭ ହେଲା ବାଟୋଇତା ନିଜ ବାଟ ନିଜେ ଭୁଲିଲା କଳିଯୁଗ ମଣିଷ ଆଜି ଦେଖ ବିଶ୍ୱାସରେ କିଏ ତ ଆଜି ଦିଅ ବିଷ ଦେଖୁ ଦେଖୁ ଭାଙ୍ଗି ଦେଲା ସୁନା ସଂସାର